དྭགས་ཕྱོགས་ལ་ཕེབས་ཏེ་སངས་རྒྱས་སི་བསྟན་པ་སྤྱི་དང་ཡང་སྒོས་སུ་མདོ་རྒྱུད་དཔལ་ལྡན་འབྲུག་པའི་བསྟན་པའི་ཉི་མ་ཤར་ཁན་ཙོགས་མཛད་དེ། དེ་ནས་ཕྱག་ལས་མཛད་འཕྲིན་རྒྱས་པ་མཛད་དེ། དེ་ནས་དག་ས་ཚགས་པ་ད་སངས་རྒྱས་སི་བསྟན་པ་མ་ནུབ་པ་གོང་ནས་གོང་དུ་མ་འཕེལ་ན་མ་ནུབ་པ་ཡོད་ཁན་དེ་སུའི་བཀའ་དྲིན་ཡིན་ནོག་ཟེར་ན་བླ་མ་སྟག་ཚང་། བླ་མ་སྟག་ཚང་ཁོང་རང་བཀའ་དྲིན་ཡིན་ནོག། དེ་ནས་དག་ས་དེ་ནས་བསྟན་འཛིན་ཉི་མ་ཁོང་རང་དེ་ངག་དབང་བསྟན་འཛིན་ཉི་མ་ཞུས་ཁན་ཁོང་དེ་ནས་སྟག་ཚང་སྐུ་ཕྲེང་དྲུག་པ་བོ་བཞུགས་ཟེར་ནོག། འོ་དེ་དེའི་གོང་མ་དེ་དེ་ནི་སྟག་ཚང་གཡུ་ཐོག་ཟེར་ཏེ་སྟག་ཚང་སྐྱབས་མགོན་སྟག་ཚང་ད་ལྔ་པ་དེ་བསམ་གྱིས་མི་ཁྱབ་པ་ཡང་མཛད་པ་འཕྲིན་ལས་རྒྱལ་པོ་དེ་ཟུག་བྱུང་སྟེ་ནོག། དེ་ནི་སྟག་ཚང་རིམ་བྱོན་བཀའ་དྲིན་བསམ་གྱིས་མི་ཁྱབ་པའི་བདག་ཉིད། དེ་ནི་ད་ལན་ཡིན་ན་ཡང་འདི་དེ་ནི་སྟག་ཚང་ཁོང་ཡང་དེ་ནི་ཐུགས་བསྐྱེད་རྨད་དུ་བྱུང་བ་ཡོད་དེ་ནོག། ཁོང་དུས་རྒྱུན་དུ་ང་དང་ཕི་ཡ་ཐུགས་རྗེ་གཟིགས་ཏེ། དེ་ནི་སངས་རྒྱས་སི་བསྟན་པའི་ཕི་ཡ་ཐུགས་ཁུར་བསྣམས་ཏེ། ང་ལའང་ཡང་ཡང་དེ་ནི་བཀའ་མོལ་ཏེ། ད་ཁྱོད་ཀྱི་ལྟ་ཡ་མེད། ད་ལ་དྭགས་བཙུགས་འདུག། སངས་རྒྱས་སི་བསྟན་པ་ཅི་བཙུགས་འདུག། དེ་ནི་དེའི་ནང་ནས་ཡང་སྒོས་སུ་མདོ་རྒྱུད་དཔལ་ལྡན་འབྲུག་པའི་བསྟན་པ་བཙུགས་འདུག་མ་ཡིན་ཅིག་དང་ཐུགས་ཁུར་རྒྱ་ཆེན་མོ་བསྣམས་ཏེ་བཞུགས་ཁན་ཅིག་ཡོད་པས། ཁོང་དེ་ནི་དགུང་ལོ་80ཕེབས་ཏེ་ནོག། སོང་པ་སང་ད་ལན་དེ་ནས་གཟའ་སྐར་མ་བཟང་པོ་ཞིག་དང་སྟབས་བསྟུན་ཏེ་དེ་ནི་ཕྱག་མཛོད་སྐུ་མདུན་ན་ཞབས་བརྟན་ཞིག་དང་ད་དེ་ཟུག་ཞིག་བརྟན་བཞུགས་ཤིག་གི་ཚུལ་ཞིག་དེ་ནས་བསྡུས་པ་ཞིག་ཕུལ་ཡིན། དེ་ནས་ཁྱེད་ཅག་ཨེ་ནི་ཅིག་བཅོ་ཐུབ་ན་བསམ་སྟེ་རེ་བ་འདུག། དེ་ནས་ཕུལ་མཁན་ཁོ་རང་ཕྱག་མཛོད་ཁོ་རང་དབུས་བཞག་སྟེ། དེ་ནས་ཧེ་མིས། དེ་ནས་ཁྱེམ་འདྲེ་ད་ང་དང་ཨེ་དགོན་ཕན་ཚུན་ནས་གཙོས་པའི་དེ་ནས་ད་མདོ་རྒྱུད་དཔལ་ལྡན་འབྲུག་པའི་དེ་ནས་བསྟན་པའི་ཞབས་འོག་ཏུ་ཡོད་མཁན་ནི་དེ་ནས་སྦྱིན་བདག་ཕོ་མོ་ཞིག་ནས་ཕར་ལ་ཚང་མའི་ཕྱོགས་ན་དེ་ནས་གསོལ་བ་སྙིང་ཁོང་རུས་པའི་གཏིང་ནས་བཏབ་སྟེ་ཡོད་པིན། དེ་བཏབ་མཁན་ནང་བཞིན་ལ་ད་ལན་དགུང་ལོ་80ཕེབས་མཁན་དེ་ནས་དེ་ལ་དགའ་སྟོན་ཟེར་ནའང་མི་འདུག། འོ་དེ་ནས་གྱ་སྟོན་ཟེར་ཏེ་ང་དང་བོད་པའི་རིག་གསར་བ་ལས་གྱ་སྟོན་ཟེར་ཏེ་80ཕེབས་པ་སྟོན་མོ། དེ་ནས་དགའ་སྟོན་བཅོ་བ་ལས་ད་དགུང་ལོ་80ཟེར་བའི་དགུང་ལོ་མ་ཆེན་མོ་བཞུགས་ཏེ་ནོག། ད་རུང་ཡང་དེ་ནས་སངས་རྒྱས་སི་བསྟན་པའི་ཕི་ཡ་དེ་ནས་པའི་ཧམ་པ་བཅོས་བཏང་ན་ནི་དེ་ནི་ད་ཁྲི་ཕྲག་ནས་ཁྲི་ཕྲག་ཚགས་པ་བཞུགས་ཅེས་སི་སྨོན་ལམ་ཟེར་ར་ནོག། དེ་ཟུག་མ་འོང་ན་ལོ་བཅུ་ཕྲག་མང་པོ་ཞིག་ད་རུང་ཡང་དེ་ནས་བཞུགས་ཏེ་དེ་ནས་སངས་རྒྱས་སི་བསྟན་པ་སྤྱི་དང་བྱེ་བྲག་ཚང་མ་ཐུགས་ཕན་ཐུགས་བསྐྱེད་རྨད་དུ་བྱུང་བ་ཡོད་མཁན་ནང་བཞིན་ལ་དེ་ནས་བཞུགས་ཅེས་སི་དེ་ནས་གསོལ་བ་བཏབ་ཅེས་སི་ཕི་ཡ་དེ་ནས་ད་ལན་འདི་ལ་དེ་ནས་ཚེ་དཔག་མེད་དེ་ནས་ཕྱི་སྒྲུབ་ཞི་བ་ལྷ་མང་གི་སྒོ་ནས་དེ་ནས་ཚོགས་འབུམ་དག་ས་ཕྱག་མཛོད་སྐུ་མདུན་ན་གྲ་སྒྲིག་མཛད་ཐོག་ཚོགས་འབུམ་དེ་ན་ནང་བཞིན་དེ་ནས་ང་དེ་ཡ་ཨ་མི་ཏཱ་བྷའི་དེ་ནས་ཁོང་ཀུན་ནི་ཕྱོགས་ན་མ་ན་གྲ་སྒྲིག་ཅི་ཚང་མ་མཛད་དེ་དེ་ནས་འདིའི་ཁ་ནས་ཁོ་རང་ཀུན་ནི་ཡང་ཐད་པོ་དང་མཉམ་པོ་དེ་ནས་རིག་མ་16ལ་སོགས་པ་དེ་ནས་མཁའ་འགྲོ་སྡེ་ལྔ་འོ་དེ་ཀུན་ནི་གྲ་སྒྲིག་མ་རྒྱས་པ་ཞིག་མ་བྱུང་ནའང་མ་ཉམས་ན་ཅི་ཟེར་བྱས་ནོ་ད་ཐབས་མ་ཆག་ཙམ་ཞིག་དེ་ནི་ཐད་པོ་དང་མཉམ་པོ་དད་པ་དང་མཉམ་པོ་གུས་པ་དང་མཉམ་པོ་འབུལ་ཅེས་སུ་སོང་སྟེ་ནོ། དེ་ནི་གནས་ཚུལ་གཙོ་བོ་མདོར་བསྡུས་ཏེ་ཞུས་ཙམ་ན་དེ་ཟུག་ཞིག་ཡིན་ནམ། བླ་མ་སྟག་ཚང་རས་པ་ཞུས་ཏེ་ཤམ་བུ་ན་ཐ་ཟེར་ཏེ། དེ་ནས་ཁ་ཆེའི་ཡུལ། ཨུ་རྒྱན་གྱི་ཡུལ་དང་དག་ས་ཨབ་གྷ་ནི་སི་ཐན་ཡིན་ན་པ་ཀི་སི་ཐན་ཡིན་པས་ན་དེ་ཟུག་ཞིག་གི་ས་མཚམས་ཤིག་ཡོད་ཀྱག། འོ་དེ་ཨུ་རྒྱན་གྱི་ཡུལ་ལ་བླ་མའི་བཀའ་ནང་བཞིན་ལ་དེ་ནས་དཀའ་བ་སྤྱད་དེ་སྙིང་རུས་གཏུགས་ཏེ་དེ་ནས་སངས་རྒྱས་སི་བསྟན་པའི་ཕི་ཡ་སེམས་ཅན་ནི་བདེ་སྐྱིད་ལི་ཕི་ཡ་ཕེབས་པ་མཛད་མཁན་ཡིན་ནོ་སྐུ་ཐོག་དང་པོ། དེ་ནས་དེ་དུས་དེ་ཙ་ན་དེ་ནས་ཁོང་ཀུན་ནི་ཤམ་བུ་ན་ཐ་ཟེར་རེ་ཅིག་དང་། དེ་ནས་མཁའ་འགྲོ་དང་། དེ་ནས་མི་དང་མི་མིན་ཡོངས་སུ་རྫོགས་པའི་དེ་ནས་མཚན་ཕུལ་ཏེ་ཤམ་བུ་ན་ཐ་ཟེར་རེ། འོ་དེ་དེ་ནས་ཁོང་རང་ཡང་ཕལ་ཆེར་པོའང་བླ་མའི་བཀའ་བཞིན་དུ་བླ་མའི་དེ་ནས་སེམས་ཅན་ནི་དོན། དེ་ནས་སངས་རྒྱས་སི་བསྟན་པའི་དོན། དེ་ནས་དེ་ནུབ་ཕྱོགས་ཨུ་རྒྱན་གྱི་ཡུལ་ལ་ཆ་དགོས་ས་ནོག་མོལ་ལེན་ཅིག་དང་ཞུས་པ་སང་དེ་ཁོང་ཕེབས་ཏེ་དེའི་སྟིང་ན་དེ་ནས་ལོག་ལམ་མ་ལ་དྭགས་ནས་བརྒྱུད་དེ་དེ་ནས་བོད་ལ་ཕེབས་མཁན་ཡིན་ཚུལ་བ་ལེ། སོང་པ་སང་དེ་ནས་དེ་ལ་དྭགས་དེ་ལོག་ལམ་མ་ཕེབས་ཙ་ན་རྒྱལ་པོ་སེང་གེ་རྣམ་རྒྱལ་ཡིན་པས་ན་རྒྱལ་པོ་ཞིག་གིས་དེ་ནས་ལ་དྭགས་རྒྱལ་པོ་བཞུགས་ས་མཛད་ཟེར་ཅིག་དང་པད་དབུ་ལ་བླ་མ་བཅོས་ཏེ་བཞུགས་པ་མཛད་དེ་ཁ་བཞུགས་ས་ང་དང་ཡུལ་ཡིན་ན་དེ་ནས་རྒྱལ་ཁབ་ཡིན་ན་ཨ་ཟུག་ཞིག་དགོས་སོག་བླ་མ་ཡོད་དེ་མེད་དེ་ཅིག་མ་ན་མེད་དེ་ད་མ་ན་དེ་ཉེ་རང་བཞུགས་དགོས་སོག་ཞུས་ཟིན་ཅིག་དང་ ཞུས་པ་སང་ང་བླ་མའི་བཀའ་མེད་ན་ང་འདུག་ག་མེད། བླ་མའི་བཀའ་ཡོད་ན་དེ་ང་ཡོང་ང་ལྟ་ཡིན། དེ་ནི་དེ་མ་ནི་དག་ས་ང་བླ་མའི་བཀའ་མེད་ཤོག་མོལ་མཁན་ཞིག་མ་ནི་མེད་ཟེར་ཅིག་དང་མ་ཞུས་ཀྱག་པ། དེ་ཙ་ན་དེ་ནི་རྒྱལ་པོས་ད་བླ་མ་ཞིག་ཞུས་ན་མ་ནི་བླ་མ་སུ་ཞིག་ཡིན་པིན་ན། ཁོང་གི་བླ་མ་བོ་སུ་ཡིན་པིན་ག་རུ་ཞིག་བཞུགས་པིན་ན་སུ་ཞིག་པིན་ན་ཐུགས་རྗེ་ཞུ་བ་ཅིག་ཆ་ན་མ་ནི་དེ་བཞུགས་ཆེས་ཤིག་ཆེ་མི་འདུག་ཟེར་ཅིག་ད་དེ་བླ་མ་ཞུས་སོང་སྟེ་དེ་ནས་སྐྱབས་མགོན་ཡོངས་འཛིན་ལྷ་རྩེ་བ་ངག་དབང་བཟང་པོ་དེ་ནས་ཁོང་གི་བླ་མ་བཞུགས་མཁན་ནས་དེ་ནས་ཤེས་ཏེ་དེ་ནས་རྒྱལ་པོས་བང་ཆེན་བསགས་ཏེ། དེ་ཁོང་དེ་ནས་ད་དེ་བླ་མ་སྟག་ཚང་རས་པ་ཤམ་བུ་ནཱ་ཐ་ངའི་བླ་མ་སལ་ལ་མཛད། ངའི་རྒྱལ་ཁབ་བའི་དེ་ནས་ད་བགོ་སྐལ་ལ་སལ་ལ་མཛད་ཞུས་ཟིན་ཅིག་དང་ངག་དབང་བཟང་པོ་ཞུས་ཟིན་མཛད། དེ་ན་ནང་བཞིན་ལ་དེ་ནས་ང་ཅི་ལོ་རྒྱལ་དབང་འབྲུག་པ་དཔག་བསམ་དབང་པོ་ཡང་དེ་ནས་ཆ་དགོས་ས་ནོག་ད་ལན་པོ་ཁག་ཆེན་མོ་ནོག་མོལ་ཅིག་དང་དེ་ནས་པད་སྐུལ་མ་མཛད་དེ་དེ་ཙམ་མ་ཚད་དེ་དེ་ནས་ཕན་ཆ་ཙ་ན། དེ་ནི་དང་པོ་དེ་ནི་སངས་རྒྱས་སི་བསྟན་པ་དེ་ནི་འཕེལ་ཅེས་སི་ཕི་ཡ་རྟེན་འབྲེལ་ལི་རྩ་བ་ཤེལ་ཟེར་ཏེ་ཤེལ་ཟེར་ན་དག་ས་ཤེལ་ཟེར་དུག་འོ་དེ་ན་དེ་ནི་རིའི་མགོ་བ་མཆོད་རྟེན་ཞིག་བཞེངས། རི་ད་ལྟ་བྲག་སྲིན་མོ་རལ་པ་ཅན་གྱེན་དུ་ལངས་མཁན་ནང་བཞིན་ལ་རོལ་རེ་ཅིག་ཡོང་ཅེས་འོ་དེའི་ཁ་དེ་ནི་མཆོད་རྟེན་ཞིག་ག་ནི་མེད་བཞེངས་དགོས་ས། དེ་ནས་ཨན་ལེ་ད་ལྟ་ཝམ་ལེ་ཟེར་མཁན་ནི་དགོན་པ་བོ་བཞེངས་དགོས་ས་ནོག་ཟེར་ཅིག་དང་རིམ་པ་བཞིན་དུ་ལུང་བསྟན་ན་མཛད་དེ། དེ་ནས་ལུང་བསྟན་མཁན་ནང་བཞིན་ལ་དེ་ནས་སྟག་ཚང་རས་པ་ཤམ་བུ་ནཱ་ཐ་དེ་ནས་བླ་མའི་བཀའ་བརྩིས་ཏེ་དེ་ནས་ལ་དྭགས་ཕེབས་འདུག་བ་ལེ། སོང་པ་སང་སྐྱབས་མགོན་ཡོངས་འཛིན་ངག་དབང་བཟང་པོ་དག་ས་དང་པོ་བཞུགས་སེ་ནོག་ལྷ་རྩེ་བ་ངག་དབང་བཟང་པོ་ཞུ་ནོག་རྒྱལ་བ་ལྷ་རྩེ་བའང་ཞུ་ས་ནོག་ང་དང་དག་ས་གསོལ་འདེབས་ཚང་མའི་ནང་ཡོད་དེ་ནོག་འོ་ཁོང་ཡིས་དེ་ནས་བཀའ་དང་། དེ་ནི་དག་ས་ཟེར་ར་ཙོགས་ལས་རྒྱལ་བའི་དབང་པོ་དཔག་བསམ་དབང་པོས་དེ་ནི་ལུང་བསྟན་མཁན་ནང་བཞིན་ལ་དེ་ནི་ད་སངས་རྒྱས་སི་བསྟན་པ་ཉི་མ་ཤར་བ་ནང་བཞིན་ལྷ་ལྷོ་གཙོ་བོ་ད་ལྟ་གཙོ་བོ་ཆེ་ཤོས་ཤིག་བཤད་ན་ད་སྟོད་མངའ་རིས་སྐོར་གསུམ་མའི་ནང་ན་དེ་ནི་ང་དང་དོན་བརྒྱུད་དཔལ་ལྡན་འབྲུག་པའི་བསྟན་པའི་བདག་པོ་ཆེན་མོ་བཞུགས་སེ་ནོག་སྐྱབས་མགོན་མ་ཆེན་མོ་ཞིག་བཞུགས་སེ་ནོག་ད་དེ་ཡིན་པ་སང་དག་ས་ངས་ཟེར་ཙོགས་དག་ས་ཡོངས་འཛིན་ངག་དབང་བཟང་པོ་ཞུས་མཁན་ལྷ་རྩེ་བ་ཞུས་མཁན་དེ་པ་གཞན་དང་མི་འདྲ་བའི་བསྟན་པའི་ཕི་ཡ་ང་དེའི་བསྟན་པའི་ཕི་ཡ་མ་མི་འདྲ་རྩ་ཆེན་ཞིག་ཡིན་ནོག་ཁྱེད་ཅག་ཀུན་ཧ་གོ་དགོས་ཤེས་ཁག་ཅན་ཡིན་ནོག་ཡོངས་འཛིན་ལྷ་རྩེ་བ་ངག་དབང་བཟང་པོ། དེ་ཙ་ན་ཡོངས་འཛིན་དང་ཞུ་བ་མི་ཚུགས། ལྷ་རྩེ་བ་རྒྱལ་བ་ལྷ་རྩེ་བ་ཞུ་ཅིག་དང་ཡིན་ནོག་རྒྱལ་བ་ལྷ་རྩེ་བ་ངག་དབང་བཟང་པོ་ཟེར་ཏེ། འོ་ཁོང་ཡིས་དེ་ནི་སྐུ་དྲིན་དེ་བསམ་གྱིས་མི་ཁྱབ་པ་ཞིག་ཁོང་ཡིས་དེ་ནི་སློབ་མ་བླ་མ་སྟག་ཚང་རས་པ་ཤམ་བུ་ནཱ་ཐ་ལ་དྭགས་ལམ་བཅུག་པ་མཛད་དེ་ལ་དྭགས་དེ་ནི་ཕེབས་ཞུས་ཏེ་ལ་དྭགས་སངས་རྒྱས་སི་བསྟན་པ་ཉི་མ་ཤར་བ་དག་ས་ང་དང་མཐོང་མཁན་པོ་ནོག་ཁོང་ཡི་སློབ་མ་མདོ་ཁམས་པ་དེ་ནི་ཁམས་སྤྲུལ་ཡང་ཁམས་སྤྲུལ་རི་གོང་མ་དེ་ནི་ཁམས་མ་དེ་ནི་ལམ་བཅུག་པ་མཛད་དེ་ཁམས་ན་སངས་རྒྱས་སི་བསྟན་པ་ཉི་མ་ཤར་བ་ལྟ་བུ་དེ་ནི་རྩ་བ་ཙོགས་པོ་ཡོངས་འཛིན་ངག་དབང་བཟང་པོ་བ་ཐུགས་ཏེ་ནོག་དེ་ན་ནང་བཞིན་ལ་དེ་ནི། འོ་ཅི་ཟེར་འདུག་ད་དེ་ནས་དག་ས་ཅོག་གྲ་རྒྱམ་ཅི་མ་ནོག་མ་ནོག་མ་ནོག་དག་ས་ཁོང་ཨ་ནི་དེ་ནས་རྡོར་རྫོང་དག་ས་ད་རྒྱ་ནག་ལམ་བཅུག་པ་མཛད་དེ་ཡིན་ཟུག་དེ་ནས་རྒྱ་ནག་ལ་ཕེབས་མ་ཚུགས་ཏེ་ཡིན་འགྲོ། ཡིན་ན་ཡང་དེ་ནས་ཁམས་ཕྱོགས་ཡང་སངས་རྒྱས་སི་བསྟན་པ་ཉི་མ་ཤར་བ་ལྟ་བུ་བྱུང་སྟེ། ད་ཅི་ཡིན་ན་ཡང་ད་བོད་ཁམས་ལ་དྭགས་སྟོད་སྨད་བར་གསུམ་ཚང་མ་དེ་ནས་བཀའ་དྲིན་གྱི་བདག་ཉིད་ཉི་མ་ཤར་བཅུག་མཁན་ཙོགས་པོ་བེ་ཊ་རི་ཙོགས་པོ་ཡོད་དེ་མེད་དེའོ། དེ་ནས་ལྷ་རྩེ་བ་ངག་དབང་བཟང་པོ་ཟེར་ཏེ་རྒྱལ་བ་ལྷ་རྩེ་བ་ངག་དབང་བཟང་པོ་ཐུགས་ཏེ་ཡིན་ཟུག་རྒྱལ་བ་ལྷ་རྩེ་བ་ངག་དབང་བཟང་པོ་ཞུས་མཁན་དེ་དེ་ནས་སུའི་སློབ་མ་ནོག་ཟེར་ན་ཁོང་གི་རྩ་བའི་བླ་མ་ཀུན་མཁྱེན་པདྨ་དཀར་པོ་ཡིན་ནོག་འོ་དེ་ཟུག་ཡིན་ནོག་དེ་ནས་ཀུན་མཁྱེན་པདྨ་དཀར་པོའི་དེ་ནས་རྩ་བའི་བླ་མ་ད་དེ་ནས་བརྒྱུད་པ་ཚང་མ་ད་མང་པོ་ཞིག་བཤད་དེ་འདུག་དགོས་ཤེས་མི་འདུག་དེ་ཟུག་ཞིག་གི་ད། ང་ད་ཡིན་པ་སང་ད་དང་དེ་རིང་གི་ད་ནི་དག་སའི་ཚོད་ལ་ད་ཕྱོགས་གཅིག་ནས་བཤད་ན་སངས་རྒྱས་སི་བསྟན་པ་ཉམས་ཏེ་ནོག་འཇིགས་པོ་ཞིག་མེད་དེ་ནོག་ལྷག་པར་དུ་ཡང་འབྲུག་པའི་བསྟན་པ་དོན་བརྒྱུད་དཔལ་ལྡན་འབྲུག་པའི་བསྟན་པ་ཟེར་མཁན་དེ་མ་ན་ཐབས་སྐྱོ་མོ། ད་ཐབས་ཆག་ཐབས་ཆག་ཞིག་ང་དང་ཙོགས་ཤིག་ཡ་ཐུག་སྟེ་ནོག་ཅང་དེ་ཙམ་ཞིག་ད་མིང་ཙམ་ཞིག་མ་ནི་མེད་ཀྱག་ཡིན་ན་ཡང་ཕྱོགས་གཉིས་པ་ནས་བཤད་ན་དག་ས་ཡོངས་འཛིན་རིན་པོ་ཆེ་ཟེར་ཡང་དེ་ནས་ཡང་སྲིད་གཉིས་ཀ་བཞུགས་ཏེ་ནོག་གཅིག་པོ་དག་ས་ཨ་མི་རི་ཀ་ཞིག་བཞུགས་ཏེ་འགྲོ། ཡ་ནེ་པཱལ་བཞུགས་ཏེ་ར་ཅི་ན་དེ་ཟུག་ཞིག་བཞུགས་ཏེ་ཡོད་ཀྱག་དེ་ནི་དག་ས་ང་དང་ནང་ཡོད་མཁན་ཡོངས་འཛིན་རིན་པོ་ཆེ་ཟེར་ཡང་དག་ས་ཞལ་འཚོ་ཞིང་བཞེས་ཏེ་བཞུགས་ཏེ་ཡོད་ཀྱག་དེ་ཡང་མ་བསོད་བདེ་ཅན་ཡིན་ནོག་དེ་ན་ནང་བཞིན་ལ་དེ་ནི་བླ་མ་སྟག་ཚང་རས་པ་དེ་ནི་ང་དང་བོད་ལ་དག་ས་ཞལ་འཚོ་ཞིང་བཞེས་ཏེ་ད་སྐུ་གཟུགས་ཙེ་པིག་ཞིག་མ་བདེ་བ་ཙོགས་ཤིག་ཙེ་པིག་ཞིག་ཡོད་ཏིག་འདུག་ཡིན་ན་ཡང་དེ་ཙམ་སོག་པོ་ཞིག་མི་འདུག་ སོང་པ་སང་དེ་ཟུག་གི་དེ་ནས་ཞལ་འཚོ་ཞིང་གཞེས་པ་མ་ན་སྐལ་བ་བཟང་པོ་གཞན་དང་མི་འདྲ་བའི་སྐལ་བ་བཟང་པོ་ཡིན་ན། དེ་ཀུན་ལ་བལྟས་ན་དེ་ནི་ང་དང་གཞན་དང་གཞན་ད་དཔེར་ན་མདོ་ཁམས་པ་ལ་ཆ་བཞག་ན་མདོ་ཁམས་པའི་སྤྲུལ་སྐུ་གཉིས་ཡོད་ཀྱག། གཅིག་པོ་ང་དང་དག་ས་འབྲུག་པ་བཞུགས་ཏེ་ནོག། གཅིག་པོ་དག་ས་གདན་ས་བཞུགས་ཏེ་ནོག། བསྟན་འཛིན་ཁོ་རང་ཡིན་ནོག། བཀྲ་ཤིས་ལྗོངས་ཨ། འོ་དེ་ཟུག་ཚང་མའང་དག་ས་ཞལ་འཚོ་ཞིང་གཞེས་ཏེ་བཞུགས་མཁན། དེ་ན་ཙོགས་ལ་ཆོས་མགོན་ཡིན་ན་ཡང་ཆོས་མགོན་རྣམ་པ་གཉིས་ཀ་ཞལ་འཚོ་ཞིང་གཞེས་ཏེ་བཞུགས་ཏེ་ཡོད་ཀྱག། སངས་རྒྱས་སི་བསྟན་པའི་བསྟན་པ་སྤྱི་རེ་ལྷག་པར་དུ་འབྲུག་པའི་དེ་ནས་ཆོས་ཡོངས་གཉིས་ཟེར་རིན་ཅིག་དང་ཆོས་མགོན་དང་ཡོངས་འཛིན་ཟེར་ཏེ་པ་རྩ་བ་ཆེན་མོར་བརྩིས་ནོག། ཆོས་མགོན་རིན་པོ་ཆེ་ཡང་ཞལ་དེ་ནས་ཆོས་ཡང་སྲིད་གཉིས་ཀ་ཞལ་འཛོམས་ཏེ་ཞལ་བཞེས་ཏེ་བཞུགས་ཏེ་ཡོད་ཀྱག། འཚོ་ཞིང་གཞེས་ཏེ་བཞུགས་ཏེ་ཡོད་ཀྱག། དེ་ཟུག་ཚང་མ་ཀུ་ལེ་ལ་ཞིབ་ཏུ་བལྟས་ན། གཅིག་ཟེར་དུས་ཅང་མེད་མཁན་ད་དུས་རྒྱུན་དཔལ་ལྡན་འབྲུག་པའི་བསྟན་པ་ཅང་ཉམ་ཐག་པ་ཐབས་ཆག་པོ་དེ་ཟུག་ཞིག་འདུག་པ། ཡང་ཕྱོགས་གཉིས་ཐད་ནས་བཤད་ན་ང་དང་ཡང་ཐབས་ཆག་ཐབས་ཆག་ཡིན་ཆེ་འདུག་བསམ། ད་འགྲིག་ཆེ་འདུག་ཧེ་ལེ་བསམ་མཁན་ཞིག་ཡང་འདུག་པ། ཅི་ཟེར་ན་བླ་མ་ཚང་མ་ཞལ་བཞུགས་ཏེ་དག་ས་པ་སྐལ་བ་བཟང་པོ་ཙོགས་ཧ་ལེ། དེ་ནས་ཡང་བླ་མ་དེ་ཟུག་ད་ལྟ་ངས་བླ་མ་ཁ་ཅིག་ཟེར་ཏེ་མ་ནས་བླ་མ་མང་པོ་བཞུགས་ཏེ་ཡོད་ཀྱག། འོ་སོང་པ་སང་ད་ཞལ་མ་བཞུགས་པ་དེ་ནས་ཞིང་ང་ཕེབས་ཏེ་ཕེབས་མཁན་ཡང་ད་ཡོད་དེ་ནོག། ང་དང་ད་ཁམས་སྤྲུལ་ཡིན་ན་ད་ཚང་མ་མི་རྟག་པའི་རང་བཞིན་ཅན་སོང་པ་སང་རྒྱལ་བ་མདོ་ཁམས་པའང་སྐུ་ཐོག་གོང་མ་ཞིང་ང་ཕེབས་ཏེ་ཡང་སྲིད་ཕེབས་ཟེར་ནོག། དེ་ན་ནང་བཞིན་ཡིན་ནོག། སྐྱབས་རྗེ་ཐུགས་སྲས་རིན་པོ་ཆེ་སྐུ་ཐོག་གོང་མ་ཞིང་ང་ཕེབས་ཏེ་ད་ཡང་སྲིད་ཕེབས་ཏེ་ཡང་སྲིད་དག་ས་པའི་ཉི་མ་ཤར་བ་ཙོགས་ཡོད་དེ་ནོག། ཡིན་ན་ཡང་དེ་ནི་ད་ཞིང་ང་ཕེབས་མཁན་ཚང་བཤད་འདུག་ན་ད་དག་ས་ད་ནི་ཞིང་མང་པོ་ཕེབས་ཏེ་ནོག། དེ་ཚོ་ཚང་མ་བསམ་པ་བཏང་ན་བློ་སྐྱོ་མོ་ཞིག་ཡིན་ནོག། ཡིན་ན་ཡང་དེ་ཚོ་མ་བསམ་པ་དག་ས་ཡང་སྲིད་དེ་ནི་ཞལ་འཚོ་ཞིང་གཞེས་ཏེ་བཞུགས་མཁན་ཀུན་ལ་བསམ་པ་བཏང་ན་སེམས་པ་ཐད་པོ་ཙོགས་ཤིག་ཡང་ཡིན་ནོག། སོང་པ་སང་བླ་མ་ཚང་མ་ཞབས་པད་ཡུན་དུ་བརྟན་ཞིག་བསམ་མཁན་ནི་ད་ད་རིང་གི་ད་གཙོ་བོ་དེ་ནི་སྐྱབས་མགོན་དེ་ནི་སྟག་ཚང་དེ་ནི་རས་པ་ཁོང་རང་ཡིན། དེ་ནི་སྐུ་ཚེ་ཞབས་པད་བརྟན་ཅེས་སི་ཕི་ཡ་ང་དང་བརྟན་བཞུགས་ཕུལ་ཏེ་ནོག། ཡིན་ནའང་ཞར་བྱུང་ལ་དེ་ནི་དོན་བརྒྱུད་དཔལ་ལྡན་འབྲུག་པའི་བསྟན་པའི་བདག་པོ། དེ་ནི་ཆོས་མགོན། དེ་ནི་ཡོངས་འཛིན། དེ་ནི་ཁམས་སྤྲུལ། དེ་ན་ནང་བཞིན་ལ་དེ་ནི་འཛི་སྒར། ད་དེ་ན་ཙོགས་ལ་ཅིག་ད་བླ་མ་ད་ཡང་སྲིད་བདག་པོ་བླ་མ་སུ་ཞིག་ཞལ་བཞེས་ཏེ་ཞལ་བཞུགས་ཏེ་ཡོད་འགྲོ། དེ་ཀུན་ཚང་མ་སྐུ་ཚེ་ཞབས་པད་བརྟན་ཅིག། དེ་ནི་འགྲོ་བའི་དོན་རྒྱས་ཤིག། ཐུགས་བསམ་ཅི་ཞིག་ཡོད་འགྲོ། དེ་ཀུན་ཚང་མ་ཆོས་བཞིན་དུ་འགྲུབ་ཤིག་བསམ་མཁན་ནི། ད་རིང་ངས་མོ་ཀ་ཙོགས་པོ་བཟུམ་སྟེ་སྨོན་ལམ་དང་དེ་ནས་གསོལ་བ་གསོལ་འདེབས་ཅོ་དགོས་ནི་མ་ཁག་ཆེན་འདུག་བ། དེ་བསམ་ད་དེ་ད་ཅི་སྔོན་ལ་ཞུན་བསམ་པ་སྔོན་ལ་ཞུ་ཤེས་སི་ཨ་ཟུག་དུས་ཡང་མ་ཐོབ། དག་ས་རེད་ལ་ཡི་ཕྱག་མཛོད་དེ་སྟག་ཚང་རས་པའི་དེ་ཞབས་བརྟན་ཞིག་ངས་བྲིས་ཏེ་ཡོད་པིན་པ། ངས་བྲིས་བསམ་པ་ཅིག་ཅང་སེམས་མེད་ན་སྔན་མ་ཞིག་ཡོད་ཡོད་པིན་པ། ཡིན་ནའང་ཅང་ད་ཅང་དེ་ཟུག་མོ་ཀེག་མ་ནས་མ་ཐོབ། ད་གཞི་ས་ཞིག་ཨིན་ཇི་སྐད་ལ་མ་སོང་ཨེགས་ཀིའུ་ཟ་ཞིག་ཅང་མ་ཐོབ། ལུས་པ། དེ་ནས་ཧབ་ཏ་གསུམ་བཞི་ཞིག་ཡིན་ཆེད་དེ་ཟུག་ཞིག་ལ་དེ་ནས་ང་དང་དོན་བརྒྱུད་དཔལ་ལྡན་འབྲུག་པའི་བསྟན་པའི་ཡང་དཔེ་སྲོག་ཤིང་ཙོགས་ཡོད་དེ་མེད་དེ་ཅིག་ལོ་རི་སྤྲུལ་སྐུ་ཟེར་མཁན་ཅིག་འཛི་སྒར་དགོན་པའི་བླ་མ་ཞིག་བཞུགས་ཏེ་ནོག། ལོ་རི་དགོན་པ་ནས་ལོ་རི་དགོན་པ་བཞུགས་མཁན་ནི་བླ་མ་ལོ་རི་སྤྲུལ་སྐུ་ཟེར་ལོ་རི་རིན་པོ་ཆེ་ཞེས་མཁན་ཅིག་ཡོད་ཀྱག། ཁོང་དེ་ནས་སྟག་ཚང་རས་པ་སྟག་ཚང་རིན་པོ་ཆེ་ཁོང་རང་གཉིས་ཀ་ཞལ་འཛོམས་དོགས་པ་དེ་ཙ་ན་འཛོམས་ཏེ་ཡོད་པ་སང་དེ་ནས་ཁོང་ལོ་རི་རིན་པོ་ཆེ་ཟེར་ང་ཝི་ཆེད་ན་ལན་ཞིག་བཏང་སྟེ་སྟག་ཚང་རིན་པོ་ཆེ་ང་དང་གཉིས་ཀ་ཞལ་འཛོམས་ཏེ་ཡོད། དག་ས་མཉམ་པོ་ཡོད། དེ་ཁོང་ང་ལོ་80་བ་ཕེབས་མཁན་ནི་དགུང་ལོ་80་བ་ཕེབས་མཁན་ནི་ད་ཟུག་སོང་པ་སང་དེ་ནས་ཁོང་ང་ཞབས་བརྟན་ཞིག་བརྟན་བཞུགས་ཤིག་རྩོམ། ཁྱོད་ཀྱིས་ཅིག་རྩོམ་སྟེ་དག་ས་རང་རྩོམ་ཐུབ་ན་མི་ནིཊ་1-2་ནང་རྩོམ་སྟེ་དེ་ནས་ཅིག་གཏོང་། དེ་ཅིག་རྟགས་རྟེན་འབྲེལ་ཞིག་འདུག། བྲིས་ཏེ་གཏོང་མོལ་ལ་རང་། དེ་ནས་ངས་ད་མི་ནིཊ་1-2་ནང་ད་ང་དེ་ཙ་ན་ཧི་ལིང་ཞིག་ཡོད། ཆུ་ཚོད་1-2་ཞིག་ནང་བྲིས་པ་ཞུས་པིན་པ། དེ་ནས་ཆུ་ཚོད་1་ཞིག་ནང་བྲིས་པིན། དེ་བྲིས་ཏེ་དེ་ནས་དེ་ཨ་ཟུག་ཝི་ཆེད་ནང་ཕུལ་པིན། དེ་ཙ་ན་ཝི་ཆེད་ཡོད་ཀྱག། ད་དང་དེ་རིང་ཝི་ཆེད་འགྲུལ་མིན་བ་ལེ། སོང་པ་སང་དེ་ཙ་ན་ཝི་ཆེད་ཡོད་པ་སང་དེ་ཝི་ཆེད་ནང་བཏང་སྟེ། འོ་དེ་ཁོང་ངི་དག་ས་ཨི་ཕྱག་མཛོད་དེ་མོལ་ཅེས་ལ་ཨི་བོ་ལུང་ཞིག་བཏོན་མོལ་ལ་རང་། དེ་ནས་ལུང་ཞིག་བཏོན་ཏེ་ང་དང་ཡི་ཁ་ནས་གཅིག་གཉིས་ཤིག་བཏོན་ནས་ན་གསུམ་ཙམ་ཞིག་དང་རྟེན་འབྲེལ་ཙོགས་ཤིག་མ་ནས་ཡིན་ཅེས་དག་ས་ཚེ་བདག་བཅོམ་ལྡན་རྒྱལ་བ་འོད་དཔག་མེད་ཞུས་མཁན་དེ་བྱིན་རླབས་ཅན་ཞུགས་ཟེར་ན་ངས་རྩོམ་མཁན་ལ་ཅང་བྱིན་རླབས་མེད་ཀྱང་ཅང་ང་ཙོགས་ཤིག་གི་མི་ཐབས་ཆག་ཞིག་གི་རྩོམ་དེ་ཅང་ཡིན་ནའང་ད་རྟགས་རྟེན་འབྲེལ་ཞིག་གི་ཕན་ཐོགས་ཤིག་ཡང་ཡོང་སྲིད་ཅེས་ནོག་བསམ་སྟེ་ནོག་མ་ནས་བྱིན་རླབས་ཅང་མེད་ཀྱང་དག་ས་ཚེ་བདག་བཅོམ་ལྡན་རྒྱལ་བ་འོད་དཔག་མེད་ཟེར་མཁན་དེ་སྐྱབས་མགོན་ཡོངས་འཛིན་སྐུ་ཐོག་གོང་མ་དག་ས། འོ་ཁོང་ངི་ ངག་གི་དབང་པོ་ཁོང་ངི་མཛད་ཀྱག། ཁོང་ངི་དེ་ནི་ལྗགས་རྩོམ་ལ་མ་ན་ཡ་ལེ་སྙན་པོ་ཚིག་སྙན་དགོས་ན་དོན་ལ་དེ་ནི་ཟབ་དགོས་ན་པ་མ་ན་གཞན་དང་མི་འདྲ་བའི་ཁོང་གི་ལྗགས་རྩོམ་ཚང་མ་རྫོགས་པའི་སངས་རྒྱས་སི་གསུང་ཤ་སྟག་ཡིན་ནོག་པ། ཁོ་པ་ཚིག་ལ་ནོར་འཁྲུལ་དོན་ཚིག་ལ་ཆད་ལྷག་དོན་ལ་ནོར་འཁྲུལ་ཟེར་མཁན་མ་ནི་མེད་མཁན་པ་ཧ་རན་ཆ་ཆེ་ཡོད་ཀྱག། འོ་སོང་པ་སང་ཁོ་བྱིན་རླབས་མ་ཚན་ཁ་བསམ་གྱིས་མི་ཁྱབ་པ་ཡོད་དེ་དུས་རྒྱུན་དུ་ང་དང་ཨོཾ་སྭ་སྟི་ཚེ་བདག་བཅོམ་ལྡན་རྒྱལ་བ་འོད་དཔག་མེད་ཟེར་མཁན་དེ་བཏོན་ནིན་ཅིག་དང་ཡིན་ནོག་ཅང་དེ་བྱིན་རླབས་ཚན་ཁ་ཡོད་མེད་སྤེ་ར་མེད་ཀྱག། ཡིན་ནའང་དེ་ད་ལན་དུ་འོ་དེ་ངས་ཚེ་ཤིང་ཚབ་བར་ལ་རྡོ་ཚབ་ཟེར་མཁན་ནང་བཞིན་ལ་ཁོ་ཡང་ངས་ཡང་དེའི་བར་དེ་ལ་ལོ་རུ་རིན་པོ་ཆེ་ཟེར་ང་ཅིག་བྲིས་མོལ་པ་སང་དེའི་ཕྱག་བཟོ་དེ་མཐོང་པ་ད་དེའང་རྟགས་རྟེན་འབྲེལ་ཅིག་ཡོད་མཁན་ཡིན་ཚུགས་བསམ་སྟེ་ཕྱག་བཟོ་ཁོ་རང་ང་ཡང་མོས་པ་ཡོད་མཁན་དང་དེ་ནི་ཅིག་དད་པ་དང་ཅིག་ཡིད་ཆེས་ཙོགས་ཡོད་མཁན་སོང་པ་སང་དེ་ཁོའི་ལུང་ཞིག་བཏོན་ཟེར་ཅིག་ད་དག་ས་འདུག་བཅུག་མིན་བ་ལེ། སོང་པ་སང་ངས་ལུང་ཞིག་བཏོན། ཡ་ད་དེ་ལ་ཨོཾ་སྭ་སྟི་འཇིགས་མེད་མི་ཤིགས་སྲུང་བ་རྡོ་རྗེའི་གསེབ། འཇིགས་མེད་མི་ཤིགས་སྲུང་བ་རྡོ་རྗེའི་གསེབ། འཇིགས་མེད་ཚེ་སྦྱིན་ལྷ་མོ་སྤྱན་བདུན་མ། འཇིགས་མེད་དོན་ལ་དབང་བའི་ཚོགས་རྣམས་ཀྱིས། འཇིགས་མེད་མཆོག་གི་དངོས་གྲུབ་སྩལ་དུ་གསོལ། འཆི་མེད་ངག་དབང་ཐུགས་བསྐྱེད་ལྷ་ལམ་ལས། འཆི་མེད་པདྨའི་གསང་གསུམ་ཉིན་མོར་བྱེད། འཆི་མེད་དོན་དམ་བསྟན་པའི་པད་ཚལ་འཛིན། འཆི་མེད་རྟག་པའི་རྡོ་རྗེ་ཞབས་བརྟན་ཤོག། ངག་ལ་དབང་བ་ཐུགས་གཏེར་རྒྱ་མཚོ་ཆེ། སྟག་ཚང་ཤམ་བུ་ནཱ་ཐའི་སྤྲུལ་པའི་ལག། པདྨ་འགྲོ་འདུལ་གླིང་པའི་སྐུ་ཡི་གར། བསྟན་འཛིན་རྣམ་པར་རྒྱལ་བའི་ཞབས་བརྟན་ཤོག། རྣམ་དག་བཀྲ་ཤིས་རྟགས་ཀྱི་རེ་ཁཱའི་དཔལ། རྣམ་དག་བཀྲ་ཤིས་རྟགས་ཀྱི་རེ་ཁཱའི་དཔལ། དཔལ་ལྡན་འབྲུག་པའི་ཆོས་སྲིད་དར་བའི་གནས། གནས་མཆོག་ཧེ་མི་རྡོ་རྗེ་གདན་དུ་བྱོན། བྱོན་ནས་ས་སྐྱོང་བླ་མའི་ཞབས་བརྟན་ཤོག། སྐྱབས་གནས་བསླུ་མེད་བླ་མ་སངས་རྒྱས་དང་། སྐྱབས་གནས་མཐར་ཐུག་ཡི་དམ་རིམ་པ་གཉིས། སྐྱབས་གནས་གྲོགས་མཆོག་མཁའ་འགྲོ་བདེན་པའི་མཐུས། ཇི་ལྟར་གསོལ་བ་འདོད་དོན་འགྲུབ་གྱུར་ཅིག། ཅེས་ཤོ་ལོ་ཀ་འཆི་མེད་ལྷ་མོ་ལྔ་ཡི་གྲངས་ལྡན་གྱི་ཞབས་བརྟན་འདི་ཡང་ཕྱི་ལོ་2200ཟླ་བ་7པའི་ཚེས་18དངོས་གྲུབ་འབྱོར་བ་ཅི་བསམ་འགྲུབ་པ་དེ་རིང་གི་ཉིན་ཐོ་རངས་ཐུན་གྲོལ་མཚམས་བལ་པོའི་ཆུ་ཚོད་བལ་པོ་དག་ས་ནེ་པ་ལི་བལ་པོའི་ཆུ་ཚོད་5པའི་ཐོག་རྗེ་བླ་མ་ལོ་རི་སྤྲུལ་སྐུ་མཆོག་ནས་འཕྲིན་ལམ་བརྒྱུད་ཝི་ཆེཊ་འཕྲིན་ལམ་བརྒྱུད་སྐྱབས་མགོན་སྟག་ཚང་རས་པ་མཆོག་དགུང་གྲངས་80ར་ཕེབས་པར་ཞབས་པད་བརྟན་སྨོན་ཞིག་འབྲི་རོགས་གྱིས་ཞེས་བཀའ་ཕེབས་འཕྲལ་དེ་མ་ཐག་ཏུ་ཕྲན་ཆུང་འབྲུག་པ་ཐམས་ཅད་མཁྱེན་པའི་སྐུ་ཕྲེང་དུ་བགྲང་བ་བྱིན་རླབས་འདུ་ཤེས་གསུམ་པ་འཇིགས་མེད་དབང་གི་རྡོ་རྗེ་འཕྲིན་ལམ་དྲ་ཐོག་ནས་དགའ་ཞིང་གུས་པ་ཆེན་པོས་ཁ་པར་ནང་བྲིས་ཏེ་ཊེ་ལི་ཕོན་ནི་ཀ་བྲིས་ཏེ་ཕུལ་བ་འདོད་དོན་ཇི་བཞིན་འགྲུབ་པའི་སྨོན་འདུན་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་འཁོར་ལོ་སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།